ရှိတော်သူများအားလုံးဝမ်းမြောက်စွာကျေးဇူးပါတယ်လို့ဖြာရှင်သူလမ်းပြပူဆောင်ကောင်းချီးပေးပါစေတော်ဝေမင်္ဂလာပါမချူလျက်ဂုဒ်မော်နင်းမဒီဆင်ဘာဆူမင်္ဂလာပါဖြာရှင်သူကောင်းချီးပေးပူဆောင်ပါစေကိုဖုခဲဂုဒ်မော်နင်းဆောင်ညွတ်တဲ့ဂုဒ်မော်နင်းပါဖြာရှင်ရောက်စီတိုင်းနဲ့တူပါမိသားစုများပေါ်မှာဆက်လက်လမ်းပြပူဆောင်ကောင်းချီးပေးပါစေ ရောဥစ္စာပထမတုတ်တန်ကြံခန်းကြီး29ခုနှစ်အငယ်1ကိုဖတ်လို့ပါတယ်တုတ်တန်ကြံခန်းကြီး29အငယ်1ပါဝင်လာတော့သူများမင်္ဂလာပါလို့ဆောချောချောမင်္ဂလာပါတေစုဂုဒ်မော်နင်းစမိုင်းနဲ့မိသားစုများအားလုံးဂုဒ်မော်နင်းပါဖြာရှင်အထူးကောင်းချီးပေးပို့ဆောင်ပါစေတုတ်တန်29တက်မှာနက်ပြန်လေးကိုအမိပြွေမဝါကြွားနဲ့ တရက်အတွင်းတွင်အဘယ်သို့ဖြစ်လိမ့်မည်ကိုမသိနိုင်ခဏခဏမှနှုတ်ကပတ်တော်အဖြစ်ရောက်စီတိုင်းဖျားရှင်သူကောင်းကြီးပေးပါစေမနက်ဖြန်နေ့ကိုအမိပြုပြီးမဝါကြွားနဲ့တရက်အတွင်းတွင်အဘယ်သို့ဖြစ်လိမ့်မည်ကိုမသိနိုင်အဲ့တော့မနက်ဖြန်ဆိုတဲ့အရာအတွက် ကျွန်တော်တို့ကြိုတင်ပြီးချီးမွမ်းနေစရာဘယ်လိုပြောမလဲဝါကျွမ်းနေစရာမလိုဘူးအဓိကကတော့တရက်အတွင်းမှာဘာဖြစ်မလဲဆိုတာမသိဘူးအခိုးအငွေ့လိုပဲလူရဲ့ဘဝအတ္တဟုတ်ပါလေအင်းရဆူယိုစကားရှိတဲ့နေ့မြင်ညပြအောင်တဲ့ဟုတ်အခုကာလကတော့နေ့မြင်နေ့ပြအခုမြင်အခုပြမတည်နေတဲ့ကာလသင်္ခါရလူလောကဖြစ်တယ် ရောက်တဲ့နောက်မှာဆိုအမြဲလာလာပါဝင်တဲ့လူငယ်လေးတယောက်ရှိတယ်ပေါ့နော်။လာရင်သူအေးစီလေးပဲပေါ့နော်ငင်းငင်းတက်တက်လေးလာမယ်ဖျားကြောင့်မထိုင်မယ်။အဲသူကတော့တချင်းချင်းချင်းမွားနေပေါ့နော်ဖျားကိုချင်းမွားနေကိုကိုယ်တဲ့သူ့ဖေကတော့ဆုံးသွားတဲ့အမေရှိတယ်ညီကိုလည်းရှိတယ်။ပြောမလို့ဆိုအလိမ်မာဆုံးသားလေးပေါ့နော်။တနေ့စာတနေ့ရှာစားရတယ်ဆိုတာအမှန်တကယ်အဲ့ဒီမိသားစုပါ။ တနည်းအတွက်တနည်းအလုပ်လုပ်ပြီးတော့မှတနည်းတည်းတနည်းစားတယ်နေထိုင်ရင်းမှလည်းအရန်ခက်ခဲကြတာပေါ့နော်ကြက်သေးကြတယ်ဒါမဲ့ဒီတားငယ်လေးကဖျားကိုချစ်တယ်မိသားစုအားလုံးယုံကြည်သူပဲပေါ့နော်အမေလည်းဖျားချစ်ပါတယ်ဖျားကြောင့်မလားတရှင်းနေပါလေဆိုချီးမွမ်းလုပ်ငန်းဆိုလဲသူကဟိုကြပန်းပေါ့နော်သူများစိတ်တုံ့ရင်လဲသူတုတ်ပေးလိုက်တယ်ဝိုင်းလုပ်တယ်ပေါ့နော်ဘယ်ရာဖြစ်ဖြစ် တချို့မီးစင်နေဆိုမီးစင်နေသူနောက်လိုက်တယ်မီးတွေစင်နေမျိုးမျိုးသူအရင်စင်ရခက်ခဲပြီမဲ့သူစူးစားတယ်ဘောနော်ဘွဲရဘွဲရတယ်အကြောင်းပညာသူစူးစားပြီးမှတက်တယ်တက်ကသူဘွဲဒီပါလေရပြီးတော့မှာဘောနော်အဲမကြသေးဘူးသူကအလုပ်ရတယ်အလုပ်လေးတစ်ခုဘောနော်စူးစားပြီးမှရတယ်ကုမ္ပဏီလုပ်ငန်းလို့ပြောပါတယ်လုပ်ငန်းနဲ့သွားတယ်အလုပ်ရတာနှစ်ပတ်ပဲရှိသေးတယ်အမှတ်မထင်ပြုံးဆို လူလောကထွက်ခွာပေါ်ရတယ်ကြားရတဲ့သူတွေစိတ်မကောင်းဘူးစိတ်မကောင်းဘူးမိခင်ကိုလွတ်ကျွေးနေတဲ့ဒါယူသားဖြူစင်စကားလည်းသိမပြောအရန်အေးတယ်ပေါ့နော်အဲမနေ့ရပဲပေါ့နော်ကျွန်တော်တို့သူ့ရဲ့တခြင်းလေးသူဒီမှာဖျားကြောင့်မှဆိုလဲတခြင်းလေးကျွန်တော်တင်ထားပြီးသေးတယ်ပေါ့နော်ဒီသားငယ်စိတ်ထဲမှာပါခံစားဆိုလူအသက်တာဟာကျွန်တော်အရင်သိနေကြလူပါပဲရေခိုးယူငွေလိုပဲလွန်လာခဲ့တဲ့တက်တန်းကာလကျွန်တော
account aku be song twa le dine AC sa taw mi le naw ni ja lo ma shin tan nai no bu account ji be belo phit le hop ba le account ji ya le thwak kwa twa ya da be yan lei ma le thwak kwa twa ya da be ha tu ga lo budu ma dukkha ma pe bu thwak kwa twa ya da be pyo ma so lu loka ma khana li a pe shin ya da phit de yahi lu loka et de phit de a ma ma the taim me a yi ywa mu de chai su de kaisa myu li myaw mya soa shi de a lo chan sa ka lo pyo de manat pyan ni ko mi pyu bi ma wa jwa ne lu pyo de kha ma ba phit me soa chong bwa tat da ma pi bu phaya let the be at tha ya de phaya ne be a tu tu twa ni ya da phit de တခါလေနားမလည်နိုင်တဲ့ကိစ္စတွေကြောင့်ရင်ဆိုင်ရပေမဲ့ဖယားမှာအဖြစ်မရှိဘူးဆိုတော့ပု္ပ္ပစာတော့မရှိဘူးပု္ပ္ပစာတိုင်းအတွက်အဖြစ်ရှိတယ်ဖယားနာမှာပုံကြည့်ပါစေက
เจ้าญาติมีดานามเลยไหนนาเบ้ชิเนาะพญาရှင်ကကျွန်တော်တယောက်စီတိုင်းကိုခဏနှုတ်ကပတ်တော့ကဘာပြောလဲဆိုတရက်အတွင်းတွင်ဘာဖြစ်မိဘူးအတွင်းတွင်အပေတို့ဖြစ်လိမ့်မည်နီဖြစ်လိမ့်မည်ကိုမသိနိုင်တရက်အแทမှာတော့ဘာဖြစ်မလဲအခုမနေ့နေ့လည်းဘာဖြစ်မလဲကျွန်တော်မသိဘူးညနေဘာဖြစ်မလဲမသိဘူး ဒါကြောင့်မလို့မနေ့ပြန်နေအတွက်ကြိုးပြီးတော့မှကျွန်တော်ဝါကြွားတယ်ဆိုတော့စာတိပဂတိနဲ့ဆိုင်တဲ့အရာလေးမရှိဘူးကျွန်တော်မှဝါကြွားเสียကားတိုင်းပဲရှိတယ်ဖျားနာမှာပုံကြည့်ပါစေဟာလေလုယာလေဝကတဲ့ဟာကျွန်တော်တို့ဝါကြွားเสียပဲတခြားသောအရာတွေပေါ်မှာကျွန်တော်တို့တောကရောက်ချင်းစိတ်ပြက်ချင်းပူဆွေးချင်းတွေမရှိဘဲနဲ့ဘဝအတ္တတာကိုအကောင်းဆုံးပြင်ဆင်စက္ကအနတ်ထားဖို့ပဲဟုတ်ပါလေ ကျွန်တော်ရှင်ရကုတ်ထဲမှာပေါ့နော်ကျွန်တော်ကြည့်တဲ့ခါမှာရှင်ရကုတ်အခန်းကြီး9အငယ်73မှာပေါ့နော်ယနေ့နှစ်ဖြန်အီမီသောမြို့သို့သွားကြကုန်အံထို့မြို့၌တစ်နှစ်ပတ်လုံးနေ၍ဂုံသွဲသဖြင့်အမျက်ရအောင်ပြုကြကုန်အံဟုဆုတတ်သောသူတို့နားထောင်ကြလော နက်ဖြန်နေတဲ့အဘယ်သို့ဖြစ်မိကိုသင်တို့မသိကြသင်တို့အသက်သည်အဘယ်သို့သောအရာဖြစ်သနည်းခဏထင်ရှားပြီးမှကွယ်ပြောက်တတ်သောအခိုးအငွေ့ဖြစ်၏ဒါကြောင့်စကားပြောတဲ့နေရာမှာတော့မှကျမ်းစာကကျွန်တော်တို့ကိုသင်ပေးတယ်ပေါ့နော်မနက်ဖြန်နေကြရင်ဘယ်ကိုသွားလိုက်မယ်ဘာတွေလုပ်လိုက်မယ် အဲ့ဒီမြို့မှာတနစ်ပတ်လုံးဘလိုတွေရင်းနှီးဘလိုတွေမြုပ်နှံဘလိုတွေကုံသွယ်မြို့တွေပြုပြီးဘလိုတွေအမြဲရအောင်ဆိုတဲ့ကိစ္စတွေပြောတတ်တဲ့သူတွေနားထောင်ပါတဲ့ကျမ်းစာကအဲ့လိုပြောတယ်။နက်ဖြန်နေတဲ့အပေတို့ဖြစ်မိကိုမတိကြမနက်ဖြန်နေဘာဖြစ်မလဲဆိုတာလုံးဝမသိပါဘူး။သင်တို့အသက်ဒီအပေတို့သောအရာဖြစ်သနည်း။ခဏထင်ရှားပြီးမှခဏကွယ်ပြောက်တတ်တဲ့အရာဖြစ်တယ်။ဒါကြောင့်ကျွန်တော်
ဒီအသက်ရှင်လျင်ဤတို့ပြုကြကုန်အံထိုတို့ပြုကြကုန်အံဟုသင်တို့စုတ်သိမ့်ရဖြစ်၏အဲ့တော့ကျွန်တော်တို့စကားပြောတဲ့အခါမှာတော့မှာတဲ့ဘုရားအလိုတော်ရှိရင်ဘုရားအသက်ရှင်ခွင့်ပေးနောက်နေ့နဲ့ဆိုင်တဲ့ကိစ္စတွေမှာဘုရားကျမ်းမှာဆင်းတဲ့ဆက်ပြီးပို့ဆောင်နေတယ်အသက်ရှင်ခွင့်ရနေတယ်ဘုရားအလိုတော်ရှိတယ်ဘုရားအခွင့်ပေးမယ်ဆိုရင် လာခဲ့မယ်ဖရာအသက်ရှင်ခွင့်ပေးမယ်ဖရာလုခွင့်ပေးမယ်ဆိုရင်ဒါလေးလှုပ်ဆောင်မယ်အရာရာမှာဖရာအခွင့်ပေးမှဖြစ်တဲ့အတွက်ဖရာရဲ့စကားတော်ကိုဝန်ခံပြီးမှဖရာအလိုတော်ရှိရင်ထို့သို့ပြုကြကုန်အံဤသို့ပြုကြကုန်အံမဟုတ်နော်ဖရာအသက်ရှင်ခွင့်ပေးရင်ထို့သို့ပြုကြကုန်အံဤသို့ပြုကြကုန်အံဆိုပြီးတော့မှကျွန်တော်တို့အသက်တာမှာ ထိုကဲ့သို့ဝန်ခံတတ်ဖို့တမန်ကျမ်းစာကသွန်သင်တာဖြစ်တယ်ဒါကြောင့်မလို့ဘယ်အရာမစုပေါ့နော်ကျွန်တော်တို့ရဲ့စိတ်အလိုဆန္ဒတွေလွှမ်းမိုးပြီးတော့မှတခါလေစာတိစိတ်လောင်တာပေါ့နော်လောဘတို့ဒေါသတို့မောဟတို့ဆိုတဲ့အရာတွေလွှမ်းမိုးပြီးတော့မှတခါလေကျွန်တော်တို့ပလန်နေထဲမှာပဲနှင်းမွန်းသွားတတ်တယ်ဖျားမမေ့ဖို့ဖျားရှင်ကသွန်သင်တာဖြစ်တယ်ကျွန်တော်တို့ပလန်မရှိအောင်မဟုတ်ဘူးပလန်အကြီး
फया अख पेन दारी फिले मे दारी लु सौ नई नई मेलु अमेरा वो खाने वो फ्यासी कमची पे बासी तो आप ये सेंधारे तो ठे जी लो बोनो ले माशी तो मैं अकोनो तीन ने आलो ने हाँ अगवे ने ऐसी सी प्यो मुइरो बामा लुली दी मशी बुसुरे चिमा कहने न्या माते ये वो न्यू गायो दी में सुरो तो हाँ तो का म्यायो सुजांग थारे यारे पिन सेंधारे यार आलोंगा कोई अतः को मयुई पाई मु को सुजांग थारे यागा कोई अतः को छंदा मपी ना मु अको एक आले मपी ना मु तो ये अतः को छंदा चिन है अको एक आगा भया में पी नहीं ने हालेलुया ताजम लो ने से ने म्याचो रुकु रोने बेदवानी यार आप चेते गुरो अलु रोशी भया से लंप्या भया से पुसा ये भया से अको बेयन तो दो प्यूजा को अ इदो प्यूजा को अ सुब्रमा अमेरे चुनरु नो मुलिये यदि तो आने बुक चेते हिब्या सतो
เนี่ยมาจองจีเลยค่ะมาเฮียเสด็จองเงี้ยสลีมาจามุกางารู้ดีอีบัวไหนอเมริกาดอมิวมิชิน่าวพิลเลตันดอมิวกูชาจ่ายดีบัวมาอเมริกาเดียมิวรามิชิบอย่ามาสู้กงยาอีเบคิดจะเบขนาเบปีนี้กูเปลี่ยนตัวเมย์อายามยาดาพิเตตัวจำลูกจงเย่คันดาสิกุญย์อาลู อีกแค่ดูดอกกาลามาไม่ยุ่งนั่นทายาเมียการอตะเข็นพยานไหนเป็นเชื่อป่ะเลยกูรู้นั่นเป็นคนลงจริงกูรู้กูเป็นอากูจริงกูรู้กูเป็นมีดีแค่ที่บิดออกมาพยานบ่งรอที่ชาบุยันด้วยพยานไปทาร์เรสุจิสุรีพยานตะเข็นไปทาร์เรสวันตัดทีดีที่ยาลงส่งเนี่ยเป็นจงยัดตะดากูอากาศส่งสักกะอันนั้นบ้าบุยันเชื่อป่ะเลยชิมาเด็กครูเองขันยิ่งชอบเอ็งยังต้องเสนอเลยกะ ทุกอย่างเนี่ยพี่นี่ผมมาสู้ยินจานี่เนี่ยพี่นี่ดีมีผู้สู้ยินเลยมีพยายามก็คงพิสูจน์ไปเลยพยายามพิสูจน์มันเนี่ยพี่นี่กูจะนอนรูมมาไปยังไปไม่มันเนี่ยพี่นี่กูไปเนี่ยพยายามกูจะนอนรูยาทาร์อาพิสูจน์พยายามนำมาบ่งชี้บ้านสิแล้วเมื่อนาคก็อาชีนีดีบาลเลยบาลีพิมพ์เลยสุดาจะนอนรูมมาที่ไปไม่อันนี้นาคก็ลองส่งกูไปเนี่ยพยายามกูจะนอนรูเกตเป็นไปเช่นเพื่อ เขาไปทาร์เลยไอ้พี่อาหูจันโรยาทาร์เลยไอ้พี่อาชิงหูจันโกโกยาเลยด้วยแล้วเมื่อนาคก็ตัวเลยผู้เป็นตัวก็ยาวเสียมาลูรอบีผู้เป็นตัวก็ยาวเสียมาชีรอบ้าเจ้าเห็นพยายามที่ชีเลยแต่เจ้าจันสากับบาบิโอเลสุสเซบิโดมาเนี่ยพี่อันนี้ดีมีผู้สู้ยินเลยมีกูมาสู้ยินเลยเนาะสู้ยินอาเดียมีอัตตาโกแต่ต้องข้ามยามาดูบ้าสินะบุบุเบมุตโตกามุดาเบียม ส่วนยังก็เขาอยู่ชั้นอาบามาไปบุจงยังขันนามาจงยังเสียมาส่วนยังมุกะลองจวนสีเดียบาดามยาสีเดียดังนั้นเนี่ยพี่นี่ก็จงตัวส่วนยังไม่เนี่ยพี่นี่ก็ไปเนี่ยพี่อะไรเทมาเนี่ยพี่นี่สีเดียพี่นามาบ่งชี้บาสีไอ้พี่อะก็จงรู้ด้วยอากงตาวอยู่ไปเลยตัวยังกระดิ่งดอรีอารมณ์ส่งชินเนี่ยนับเช็ด ยังคุณนี่นายชีดอมมะกาวมาเต็นดออยาดียังคุณนี่ผู้ลาบีเพียงคนนี้ด้วยสิ่งวันสายยังคนนี้พี่อาตัดสิ่งวันปีเดียจีสุดอ่ะเจ้าคนนี้พี่อาบ่งรถเทียนชาบุพเพเดฮาเลลูยาคนนี้พี่อาเชื่อจรรุกุอัตัดสิ่งวันปีเดคนนี้อากาศส่งจรรุกุอัตัดสิ่งสักกะอันนั้นบุญพี่เดมะกาวเนี่ยอยากชีดละจันทร์สักกะบาเปลเลยยังคุณนี่นายชีดอมมะกาวมาเต็นดออยาดียังคุณนี่ผู้ลาบีตัวบีเด มะกาวเนี่ยยาไล่ดอเลยเล่าบีไอ้บ่เนาะสับบีหัวเตะมาบ้านเนี่ยรอมะกาวเนี่ยยาปูเบน่าละโต๊ะก็ยาวด่าละที่ยาอารมณ์ท้าพี่ไล่ป่ารอไอ้รอจงรู้ยังขนาดฮะขนาดอเปชนาพี่เดียยาอีพี่เดียตีเนี่ยเรียมิวมิชิดาจ้าจงรู้ลูกก็อเปชนสมานนับเจ้าวงขยามาพยาจิสุรพี่เด พยาปุสังยังพยาลำพยาเงี้ยพยาเกาจีเปย์จงยังเสวยนี่ดีเลยมาที่เมียเนี่ยยารีเดมายินดีเจียมเหี้ยวนั่นเจนี่มาชีบานเนี่ยท้าวร้านในไซเนียมายินดีเหี้ยวนั่นในบ้านสิฮาเลลูยากูรอในเบจรู้อัตตาโกสักกะอันนั้นทำไมบ้าเจ้าเลยขนาดลีเบตัวดันนั่นสักคนมาพบยาตัวมันเป็นอย่างนี้จงมาไปบุว่าจ้าเสียคนบ้ามา โลกนี้ใช่นามชีบุการันตียาเป็นสิ่งที่มีเรื่องพยาชีเดตุกุยาบ้าบิสุยมันเป็นอย่างนี้ด้วยตัวกายเสียมชีดอบุอาเมนแล้วเมื่อนาคด้วยผู้เป็นเสียมชีดอบุแต่เจ้าอัตยะอามากันพิเดยิสุคริสต์กุเกตินไปเชพิณนลงนาเรมามิมิยายายายุทาบุเบพิเดสิ่งนลงนี้ก็ยงจีบินนกอาพิวงคันเน ตะเคียนชัวจรวดเรียกอัตตะเคียนเกิดเช่นจรวดเรียกอภิจุยกุลายอสับปีอัติขันปีเรียพยาพิเดตตัวยามยาวเดนิมาตีจิงาเชมเบียนทำยาวเดพยาตะเคียนพิเดจรวดอภิเดอาลงกุตุกาชิพเชปีเรียยูสังปีตัวเรียดียาเรมาจรวดยงจิตตะเวเนตุอาลงด้วยปูบันเสียมชิบุยคุบวัดด้วยเลยปูบันเสียมชิบุมันเป็นอันตบัคคาอนาคตด้วยเลยปูบันเสียมชิบุตัมลงด้วยเลยปูบันเสียมชิบุ ปูเป็นเช่นกินไว้บิดามาปูเป็นเสียอารมณ์ช่องยิ่งจริงค่ะยิ่งชุกฤทธิ์ออกในเบสีเดียพี่นามาบ่งชี้บาสิอาเมนเราจะมาลุไม่ใช่สู้ยินดีเดล่ะปูบันยินดีเดล่ะ
soyin bale me ku ban bale me ba jaw le chan sa ga ma soyin ne lo athat tha pyo da jaw lo soyin tat de lu da man ti lo bya thakin ga ma soyin ne lo pyo le da jaw mlo nok kabat daw ko jaw lo won khan bi soyin sia hlaing ki yet di yai khat la de akha dai ma nok kabat daw a phyin phe sha nai ma si ma ne phyan ni ga jaw lo ma ma pai na soyin ni lo pu ban ni lo le ba ma thu พระญาติแท้อัตตะอกางสงผิดเตอาเมนพระองค์เหม่อเล่นน่ะอกางสงผิดเตโกรอจีซุปุ่มะอย่าด้วยพระทะคินชีมาจรุยอัตตะอติติโกอนันไนบ่ผิดเตดาจอกจรุยะคันนาหามติเมเนอย่าผิดเตเมหมอกเมเมหมอกละเลงีจีเดเปลี่ยนตัวยะเมดาเมอตวินอัตตะวิญญ์กะรออัตตะศีเนพระศีชีโกเปลี่ยนยะมาผิดเตพระนามาบงชีบาสิ အဲ့ဒီအတွက်စိတ်ချမှုအတွက်ပြင်ဆင်ထားပါယေရှုခရစ်တော်နိုင်ပဲရှိပါတယ်သခင်ယေရှုခရစ်တော်သားဖြင့်ကျွန်တော်အားလုံးအတွက်အံ့ဩဝေရကေတ္တမဆရဖျားရှင်ဖြစ်ပါတယ်ရောက်စီတိုင်းပေါ်မှာဖျားရှင်ထားလောင်းရထုပဲလမ်းပြပို့ဆောင်ကောင်းချီးပေးပါစေအခုကျွန်တော်